अरे ए झिया कथा दे जाइथिले पुष्पा आसिया पे हेले एपन आसिनांती काहे की तनल आले तन पद्मर पाखुड़ा परी हाथ पादर दीटी हाथर पापुली ये तुम तनम हाथ पापुली अरे पछपटे कहीं छिड़ा है चलो आसना सामना के हे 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 तनल अरे आउ केते समय अपेक्षा करबा पे पड़थांता कहिला देखी प्रिय हां प्रेम हिसाब प्रेम अपेक्षा करने को पड़े अरे हाँ अपेक्षा रत ही बुझी पारे अपेक्षा करबा केते कष्ट बुझी पारे छ सतरे अले हां मु जाने भल पाइबा को हेले ए सब कष्ट सहिबा को पड़े प्रिय ओहो भला पाइबा पहिले दुख कष्ट जंत्रणा से पई पड़े सब किछि दरकार नहीं ताले से तुमरा भला पाइबा छाड़ा जीवित अले आसे प्रिय हाँ लो तुम ठीक कही प्रिय भला पाइबा पहिले दुख कष्ट जंत्रणा सब सहिबा पई पड़े हेले हाँ तुम मते केते भल पाउछ प्रिय जते अले भला पाइबा को मपा जे नेलो भला पाइबा होचे भगवान के वरदान ताको यदि वर्णना करिवो अवर्णनीय अकथनीय अमाप असीमा बुझी पारे छ सतरे प्रिय आसा अले प्रिय तनल तुम प्रेम सागरी प्रिया सते मो बुड़ी जाइछि ला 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 दाना दाना दारे तनल प्रिय तुम प्रेम सागरी प्रिया सते मो बुड़ी जाइछि अभिमान न न करो हे साथी ए अभिमान न न करो हे साथी आस प्रेमे दुहे जीवा माती तुम प्रेम सागरी पिया सते मो बुड़ी जाइछि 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 अभिमान न कर हे साथी अभिमान न कर हे साथी आस प्रेमे दुहे जीवा तुम प्रेम सागरी पिया बुड़ी जाइछि तुम प्रेम सागरी पिया सते मो बुड़ी जाइछि
ତନୁ ହେ ପ୍ରିୟ ଆଲେ ତୁମେ ପୂଜାରିଣୀ ମୁଁ ତୁମ ଦେବତା ଦେଖିବା ପ୍ରେମ କବିତା ସାତ ଜନମର ସାଥୀ ମୁଁ ତୁମର କଥା ଦେବି ଛୁଇଁ ମଥା ତୁମେ ପୂଜାରିଣୀ ମୁଁ ତୁମ ଦେବତା ଦେଖିବା ପ୍ରେମ କବିତା ସାତ ଜନମର ସାଥୀ ମୁଁ ତୁମର କଥା ଦେବି ଛୁଇଁ ମଥା ସପନ ହେବ ପୁରାଣ ଖାଲି ଦେବେନ୍ଦ୍ର କହୁଛି ତୁମ ପ୍ରେମ ସାଗରୀ ପ୍ରିୟା ସତେ ମୁଁ ବୁଡ଼ି ଯାଇଛି ଅଭିମାନ ନ କର ହେ ସାଥୀ ଅଭିମାନ ନ କର ହେ ସାଥୀ ଆସ ପ୍ରେମେ ଦୁହେଁ ଯିବା ମାଟି ତୁମ ପ୍ରେମ ସାଗରୀ ପ୍ରିୟା ସତେ ମୁଁ ବୁଡ଼ି ଯାଇଛି ତୁମ ପ୍ରେମ ସାଗରୀ ପ୍ରିୟା ସତେ ମୁଁ ବୁଡ଼ି ଯାଇଛି ପ୍ରିୟ ଆଲେ ସମୟ ଅତିବାହିତ ହେବା ପାଇଁ ବସିଲାଣି ହଁ ପ୍ରିୟ ମୋତେ ଯିବା ପାଇଁ ପଡ଼ିବ ଉଇ ମା ମୋତେ ଛାଡ଼ି ତୁମେ ଚାଲିଯିବ ଆଲେ ମୁଁ ତୁମ ବିନା ବଞ୍ଚି ପାରିବିନି ଆସନ୍ତାକାଲି ପ୍ରଭାତ ମୁଁ ତୁମ ଘରକୁ ବିବାହ ପ୍ରସ୍ତାବ ନେଇ ପହଞ୍ଚିବି ତୁମ ଗୃହୀ ସତରେ ଆଲୋ ହଲୋ ତୁମ ପିତାଙ୍କୁ ଯଦି ଇଚ୍ଛା ହୁଏ অবাঞ্চল হরমজাদা অরে পুষ্পোদ্যানକୁ ଆସି ମୋ ଝିଅ ସହିତ ତୁ ପ୍ରେମ କରୁଛୁ ବେ ତାଙ୍କର କିଛି ଭୁଲ ନାହିଁ ମୋ ମନ ପ୍ରାଣ ଯେ ତାଙ୍କୁ ଭଲ চুপ কর অলক্ষণে ফুল কলঙ্কিনী আরে মো তো তেড়ে টেবিলের বসে পারি এতে বড় করেছে ଆଉ କେତେ ବିଶ୍ୱାସ କରି ତୁ ଦେଇ ସେ ଅରଣ୍ୟ ମଧ୍ୟକୁ ଫୁଲ ତୋଳିବା ପାଇଁ ପଠାଇଥିଲି ହେଲେ ତୁ ସେ ଫୁଲ ତୋଳିବା ବଦଳରେ ଗୋଟାଏ ଯାଯାବର ପୁରୁଷ ସହିତ ଏ ଉଦ୍ୟାନ ମଧ୍ୟକୁ ଆସି ତୁ ପ୍ରେମ କରୁଛ ଛାଡ଼ିବେନି ତମ ଦୁହିଁଙ୍କୁ ମୁଁ ଛାଡ଼ିବେନି ହଲୋ ଏ ବଡ଼ ରାଣୀ আরে বুঝাও তোমার সে যজ্ঞপুত্রকে বুঝাও তা নহলে তোমা আখ্যা করে সে যজ্ঞপুত্রকে মু পারি দেবি বড় রানী ସେନାପତି ମୁଁ ମୋ ପୁଅକୁ ବୁଝେଇ ଦଉଛି ও ভালো ভাবে বুঝাই দিয়া ଏ କୁଳଙ୍ଗର ଆମ ମାନ ସମ୍ମାନକୁ ସବୁ ମାଟିରେ ମିଶାଇ ଯାଇଛୁ ଯେଉଁ ଝିଅ ସହିତ ପ୍ରେମ କରୁଛୁ ନା ଯେଉଁ ଝିଅ ସହିତ ପ୍ରେମ କରୁଛୁ ନା ସେ ଝିଅ ସହିତ ତୋ ସାନ ଭାଇର ବିବାହ ପ୍ରସ୍ତାବଟା ଠିକ ହେଇସାରିଛେ ଆଉ ତୁ ଏ ଉପବନରେ ଆସି ନାନା ନାନା ଗୀତ ଗାଉଛୁ ମତେ ଟିକେ ଲାଜ ଲାଗୁନି ଆମ ମାନ ସମ୍ମାନକୁ ସବୁ ମାଟିରେ ମିଶାଇ ଯାଇଛୁ ଏ ଆପଣ କ'ଣ କହୁଛନ୍ତି ବଡ଼ ମା ମୁଁ କିଛି ବି ବୁଝିପାରୁନି ବଡ଼ ମା ହଉଛି ତୋର ବଡ଼ ମା ଆରେ ମୁଁ ତୋର ମା ନୁହଁ ନା ମୁଁ ତୋର ବଡ଼ ମା ନୁହଁ ନା ତୁ ଏ ରାଜ୍ୟର ଜଣେ ରାଜପୁତ୍ର ନୁହଁ ତୁ ଗୋଟେ ହଉଛୁ ଏ ରାଜ୍ୟର ଜଣେ ପାଳିତ ପୁଅ ଯାହାର ମାର ଠିକଣା ନାହିଁ ଯାହାର ବାପାର ଠିକଣା ନାହିଁ ଯାହାର ଗାଁର ଠିକଣା ନାହିଁ ସେ କେମିତି ହେଲା ରାଜପୁତ୍ର ତୁ ଗୋଟାଏ ହଉଛୁ ଚାରଚ ବଡ଼ ମା ଏ ଆପଣ କ'ଣ କହୁଛନ୍ତି ଆପଣ ପରା ମୋତେ ପିଲାଟି ଦିନରୁ କାଖି କୋଲେଇ ମଣିଷ କରିଛନ୍ତି ଆଉ ଆଜି ଆପଣ ମୋତେ ଜାରଜ ବୋଲି କହୁଛନ୍ତି ଓହୋ ତୁ ଗୋଟାଏ ହଉଛୁ ଚାରଚ ତୋ ପରି ଅଯୋଗ୍ୟ ପୁତ୍ର ମୋ ଗର୍ଭରୁ ଜନ୍ମ ନେଇଥାନ୍ତା ତାହେଲେ ମୁଁ ତତେ କ'ଣ କରିଥାନ୍ତା ଜାଣିଛୁ ମୁଁ ତତେ ଯେବେ ମାରି ଦେଇଥାନ୍ତେ ବଡ଼ ମା ଆପଣଙ୍କ ମୁଖରୁ ବାହାରୁଥିବା ଗୋଟିଏ ଗୋଟିଏ ଶବ୍ଦ ମୋତେ ବହୁତ କଷ୍ଟ ଦେଉଛି ବଡ଼ ମା তো বড় মা ঠিক কହୁଛନ୍ତି
তো ভাবছো রাজা বিজয় শ্রীঙ্কর নিজ রক্ত নিজ মাংস নিজ ঔরসরে জন্মিত পুত্র নাই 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 ভাই তো হচ্ছু রাজ্যর গোটে পালিত পুত্র ଆଉ ସତ କହିବାକୁ ଗଲେ ତୁ ହଉଛୁ ଗୋଟାଏ ଚାରଜ ସନ୍ତାନ ଆଉ ତୋ ପରି ଗୋଟେ ଚାରଜକୁ କେବଳ ମୋ ଝିଅକୁ ତୁ ହାତରେ ଟେକି ଦେଇପାରିବିନି ମୁଁ ତତେ ଭଲରେ ଭଲରେ କହୁଛି ମୋ ଝିଅକୁ ଛାଡ଼ି ଏଇ ଜାଗା ଛାଡ଼ି ଏ ରାଜ୍ୟ ଛାଡ଼ି ତୁ ଚାଲି ଯା দেখুছ গো মা মানে আজকালির কলকল ছিরে লিম্ফল মামুর টুকিলকে নাতেন বল এলতা মরা মারবি জেরে দেবেন্দ্র হাগে হেবু পাল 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 এ দুর্গা হিরোইন খালি লটকি ছুনেনি কে তোকে भी মার দরকার স্যার বড়ଙ୍କ ঝোঁকু भी শাসন করন্তু হ্যালো এ বড় রড়ি আরে মানে আমার কথা ভিতরে বুঝিবেনি আরে বলো আরে দেখুছ কোন আরে মারো দেখো ফুটা ফুলা লীলা দুঃখ জন গলা দুইটি জীবনে আজি আসিলা লাগি গলা কহ আজি হর নজর পিবাকু দেলা পুଣି লুহর জহর লাগি গলা কহ আজি কাহার নজর পিবাকু দেলা পুଣି লুহর জহর ফুটা ফুল মৌলিলা দুঃখ জন গলা ফুটা ফুল মৌলিলা দুঃখ জন গলা দুইটি জীবনে আজি আসিলা অন্ধার লাগি গলা কহ আজি কাহার নজর পিবাকু দেলা পুଣି লুহর জহর লাগি গলা কহ আজি কাহার নজর পিবাকু দেলা পুଣି লুহর জহর রে বাপা দেখো দেখো পুଣି একাটি হেই গলে ই মানে ତୁମେ ସତରେ ମାନେ ଆମ ଭଲ ପାଇବାକୁ ବୁଝିପାରିବେନି ଲୋ ଆମକୁ ଏକା ହେବା ପାଇଁ ଦେବେନି ବୁଝିପାରୁଛ ନା হ্যালো এ বড় রড়ি আরে কোন দেখুছ এ রমিলো আরে কোন দেখুছ বে হ্যালো বড় রড়ি এ ମୋ ଝିଅକୁ ସେଇ ବନ୍ଧୁଶାଳାକୁ ନେଇ ବନ୍ଦୀ କରି ରଖିଦିଅ ଆରେ ଦେଖୁଛ କଣ ଆରେ ମାର ତାକୁ କହିବାକୁ ଥିଲା ଆଜି ତା ମନର କଥା କହିବା ଗଲୁ ଗପ ଅଧା ରହିଗଲା ଗାଇବାକୁ ଥିଲା ଆଜି ମିଳନ ସଙ୍ଗୀତ ଗାଇବା ଗରୁ ତାର ସୁର ହଜିଗଲା ନିଭି ଯାଏ ସବୁ ରଙ୍ଗ ଦେହ ଆଜି ନିସ୍ତରଙ୍ଗ ନିଭି ଯାଏ ସବୁ ରଙ୍ଗ ଦେହ ଆଜି ନିସ୍ତରଙ୍ଗ ସାଗର ବିହୁନେ ଆଜି ଉଠେ ନା ଜୁଆର ଲାଗିଗଲା କହ ଆଜି କାହାର ନଜର ପିଇବାକୁ ଦେଲା ପୁଣି ଲୁହର ଜହର ଲାଗିଗଲା କହ ଆଜି କାହାର ନଜର
মরিଯିବ ସାର୍ ଆମକୁ ପୋଲିସ ଆରେଷ୍ଟ କରିକି ନେଇଯିବ। ତାନ ମୁଁ ତୁମକୁ ହାତ ଧରି ଅନୁରୋଧ କରି କହୁଛି ମୋତେ ମତନକୁ ଭାଗୁ ଯିବା ପାଇଁ ଦିଅନ୍ତୁ। ମୋତେ ମତନକୁ ଭାଗୁ ହେ ବାବୁ ବାବୁ अरे पुणी मो झील तनुर ना धरलु में अरे मो झील को प्रेम कर कौन तुर औकात अच्छे कि दे पारिबो तो माँ को परिचय तू दे पारिबो कहि पारिबो तो बाबा को ठिकाना तू कहि पारिबो କହିପାରିବ ପ୍ରକୃତ ପରିଚୟ ଉଦୟନଗର ନରେଶ ରାଜା ବିଜୟସେନଙ୍କ ଜ୍ୟେଷ୍ଠ ପୁତ୍ର ତଥା ମା ସ୍ୱରୂପଙ୍କ ମାତ୍ର ପୁତ୍ର ମୋ ନାମ ହେଉଛି ତନ୍ମୟ। ବାପା अरे वो तो ते केते थर कहिबे तो राजा विजय सेनंकर निज औरसर जन्मित पुत्र न तो जो राजांकर गोटे पालित पुत्र और सत कहवाक गले तो होचु गोटे चारज संतान और तो परी गोटे चारज को केवल मो जमाता रूपे ग्रहण कर पारे अरे बहुत तो भल भल कहूँ এই স্থান এই রাজ্য ছাড়ি তু চলে যা ମୁଁ ମତନକୁ ଛାଡ଼ି ମୁଁ କୁଆଡ଼େ ଯିବିନି ନା ମୁଁ ଯିବିନି। হে রমিও আরে সোলা হারাম যত টাইম ভিতরে মো কথা বুঝিব আরে দেখো মাটো মারিকু এই রাজ্যর বাহার করি দে আরে মারো দেখো ସାରେ अरे एथर आम रास्तार प्रथम खंडटा सफा हो जाइए ହଁ ସାର୍ एथर निश्चय मो झील को राज्य मो पाटराणी करे पारे ହବ ସାର୍ हेले रमेय ସାରେ मो झील को राज्य पाटराणी करने अहुरी दीटी कंटा सफा कर बाकी अच्छी रमेय ଇରେ ବାପା ଆହୁରି ଦୁଇଟି କଣ୍ଠା रमेय ଆଉ କିଏ କି ସାରେ अरे सेटा उपयुक्त समय सुनी तो आगे से कथा प्रकाश करे ଓକେ ସାର୍ ଓକେ हेले रमेय ସାର୍ अरे तनु होची मो झील ସାରେ अरे देखो मोड़े टेबल बसी पड़ी एते बड़ करी ହଁ ସାର୍ ହଁ ଆଉ ତା ଭଲ ଗୁଣ କୋଉଟା ଖରାପ ଗୁଣ କୋଉଟା ହଁ ସାର୍ ମୁଁ ସବୁ କଥା ଭଲ ଭାବରେ ଜାଣିଛି ହଁ ସାର୍ ମୁଁ ଜାଣିବାରେ ମୋ ଝିଅ ତ ଏମିତି ଭୁଲ କାମ କରି ନଥିବ ନାଇଁ ସାର୍ ସେଇ ଶଳା ଲମ୍ପଟ ପୁରୁଷ ହିଁ ଫସାଇ ଦେଇଛି ଓ ଠିକ କହିଛୁ ରମ୍ୟ ସେଇ ଶୁଣ ହରମ ଦାଦା ତନ ବୟଟ ମୋ ଝିଅକୁ ତା ପ୍ରେମ ଜାଲରେ ଫସାଇ ଦେଇଛି ହଁ ସାର୍ ହେଲେ ରମ୍ୟ ସାର୍ अरे ता ଭଲ ମନ୍ଦ ଦାୟିତ୍ୱ ନେବାଟା କେବଳ ମୋର ଆଉ ମୁଁ ତାକୁ ମିଛି ମିଛିକା ବଡ଼ ରାଣୀଙ୍କୁ କହି ସେ ବନ୍ଦିଶାଳାକୁ ନେଇ ବନ୍ଦୀ କରି ରଖିବା ପାଇଁ କହିବି ହଁ ସାର୍ अरे चाहले मध्य से मो झियो ଆଉ ବାପା ମନ ମାନିବ କି ओ ସାର୍ सही कथा ता भला मंद निश्चय बुझिबि रमे ହଁ ସାର୍ ताले एठा विलंब करे बानी ନାଇଁ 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 मो झियोर जाई भला मंद निश्चय बुझिबि ହଁ ସାର୍ ताहले चाल रमे ବା ସାର୍ ହଁ ଦର୍ଶକ ବନ୍ଧୁ ଆମ ମଞ୍ଚରେ ମଞ୍ଚସ୍ଥ ହେଉଥିବା ନାଟକ ମହାନ କାଳ୍ପନିକ ନାଟକ ପୁଣ୍ୟ ସଂସାରରେ ପାପର ଘର କିଏ ପର ଏଠି କିଏ ନିଜର ଉକ୍ତ ନାଟକରେ ଅତ୍ୟନ୍ତ ଖୁସି ହୋଇ ଆମର ବଡ଼ ବାପା ଫାଲ୍ଗୁନି ସରାଫ ଆଭାସପୁର से बंधु 100 गोटी भारतीय मुद्रा अर्पण देइछन्ति आम पाखरे तो किछि नाई सार तांको देबा पाए हेले जहा अछि ताहा देई दबा हाँ हाँ आशीर्वाद देई दबा आज्ञा बका चूड़ा समयुक्तं लंका मरीच मार्दन तार माने तार अर्थ है आज्ञा मक्का चूड़ा तो सबे जानी समान भाव में मक्का चूड़ा और चिरा के समान भाव में मिसे दब तार उपरे लंका मरीच कहले तो जानी ना मरीच जो दला दली दब सकाले पेट पूरा खेई दब एंती आर भूख नहीं लगे ई आशीर्वाद गोटे दौछु आमर सराप आज्ञा के
नहीं से ओ हेंती नहीं से इ तार सत कथा है जान लो कोई देमी बक्का बक्का चूड़ा आग बाटरटा केंटा नु हाँ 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 मक्का चूड़ा बोले आज्ञा मक्का तो सबू जानी छत मक्का रे जेन लागी थी उपरे गोटे सुंदर दिशु थी चूल से चूल हैला मक्कार चूड़ा आरु अयोध्या राजा किए आमर प्रभु रामचंद्र हो प्रभु रामचंद्र राक्षस मारीच राक्षस को बद्ध करी आउ से रामचंद्र आम फाल्गुनी सरा बड़ बापा को 100 गोटी भारतीय मुद्रा बदल रे